ເມືອງສະຫວັນບົນໃຕ້ດິນອີກແລ້ວ. ໂອ້ ແມ່ນບໍ່ນ້ອງຂວັນ ແມ່ນບໍ່? ເໝືອນຢູ່ໃນວັງ. ນ້ອງຂວັນວ່າເໝືອນຢູ່ໃນວັງເນາະ. ໃຊ່ ເໝືອນຢູ່ໃນວັງເລີຍອະ. ອັນນີ້ຍັງມີ ວ້າວ ລົດໄຟ ລົດໄຟ ທຸກຄົນ ລົດໄຟມາອີກແລ້ວ. ໂອ້ໂຫ ໂອ້ ດຶກດື່ນແລ້ວຍັງມີລົດໄຟຢູ່ ຂາວດຳ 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 ເພື່ອເປັນການໄວ້ອາໄລເນາະ. ລົດໄຟຂາວດຳ ເພື່ອເປັນການໄວ້ອາໄລໃຫ້ພະ ສະຫວັດດີນະຄັບ ພີ່ໆ FC ທຸກທ່ານນະຄັບ ມີວັນກ່ອນນະຄັບ ສະຫວັດດີຄ່ະ ສະບາຍດີພີ່ໆ FC ທັງຝັ່ງໄທ ຢາກໃຫ້ບ່າວຂີ້ແຫຼງນະຄັບ ພານ້ອງໆ ນະຄັບ ໄປດູ ນ້ອງຂວັນ ລົດໄຟໃຕ້ດິນນະຄັບ ທີ່ບອກວ່າ ຢູ່ສວນລຸມນະຄະ ນ້ອງຂວັນກຳລັງຈະລົງໄປ ລອດແມ່ນ້ຳເຈົ້າພະຍານະຄັບ ລົງໄປນັ່ງ ໄປສະຖານີທີ່ສວຍທີ່ສຸດໃນປະເທດໄທນະຄັບ ລົງໄປນັ່ງລົດໄຟໃຕ້ດິນນະຄະທຸກຄົນ. ເຫັນພີ່ໆ FC ບອກວ່າ ຢາກໃຫ້ນ້ອງຂວັນລອງລົງໄປຖ່າຍດູຕົງທີ່ BTS ສະໜາມໄຊ MRT ອໍ ສະຫວັດດີຄັບ ສະຫວັດດີຄັບ ສະບາຍດີອ້າຍກີແຫຼງ ສະບາຍດີນ້ອງມິມີ. ເປີດກ້ອງມານີ້ ພີ່ໆ FC ກໍແນະນຳວ່າຢາກໃຫ້ນ້ອງຂວັນໄປຖ່າຍຢູ່ MRT ເນາະ. ສະຫວັດດີຄັບ FC ນ້ອງຂວັນ ແລ້ວກະ FC ນ້ອງມິມີນະຄັບ. ບັດນີ້ ຕອນນີ້ນະຄັບ ກະໄປຖ່າຍວັນກ່ອນເນາະ ຖ່າຍຄລິບວັນກ່ອນນະຄັບ ພີ່ໆ FC ກໍສົນໃຈນະຄັບ ເລື່ອງທີ່ວ່າຢາກໃຫ້ບ່າວຂີ້ແຫຼງພານ້ອງໆ ນະຄັບ ໄປຊົມລົດໄຟຟ້າລອດແມ່ນ້ຳເຈົ້າພະຍານະຄັບ ແລ້ວກໍ ວ້າວ ເຂົາຮຽກອະໄລນະ ໄປຂຶ້ນສະຖານີທີ່ສວຍທີ່ສຸດໃນປະເທດໄທນະຄັບ ພານ້ອງໆ ໄປດູໜ່ອຍນະຄັບ. ນ້ອງມິມີ ນ້ອງຂວັນ ເຊື່ອຢູ່ບໍ່ນະຄັບວ່າຈຸດນັ້ນມີລົດໄຟລອດ ນ້ອງຂວັນໄມ່ເຊື່ອ ນ້ອງຂວັນຍັງໄມ່ເຄີຍໄປ. ຊິກ້າລົງໄປບໍ່? ຟັງແຕ່ຊື່ເນາະ ແມ່ນ້ຳມາ ແຕ່ວ່າລົດໄຟລອດ ຫາຍໃຈບໍ່ອອກ ເຮັດໃດຊິບໍ່ນອກ. ນ້ອງຂວັນ ນ້ອງຂວັນກັບນ້ອງມິມີກົວຫາຍໃຈໄມ່ອອກເນາະ. ແມ່ນ ແລ້ວກະ FC ຫຼາຍຄົນກໍຢາກ ມີວັນກ່ອນນະຄັບ ກໍມີ FC ຄົນໜຶ່ງສົງໄສນະຄັບວ່າ ບ່າວກີແຫຼງນີ້ໃຫ້ຂໍ້ມູນຜິດຕົງນີ້ນະຄັບ ໄມ່ຮູ້ວ່າເປັນຄົນໄທ ຫຼືວ່າຂະເໝນພິມໄທ ເພິ່ນວ່າ ລົດໄຟທີ່ໄຫນຈະມີສາມຊັ້ນ ເພິ່ນວ່າຕົງນີ້. ອັນນີ້ຄືຊັ້ນແລກເນາະ. ແມ່ນ ຊັ້ນແລກ ແຕ່ລົງໄປຂ້າງລ່າງມັນມີອີກສອງຊັ້ນ ມັນມີອີກສອງ ເປັນສາມ ສາມຊັ້ນ. ນ້ອງມິມີເຊື່ອແລ້ວ ນ້ອງມິມີເຄີຍເຫັນ ເຫັນວັນກ່ອນ ນ້ອງຂວັນກໍເຊື່ອແລ້ວເນາະ ເຊື່ອແລ້ວ ເຫັນແລ້ວ. ບັດນີ້ເຮົາກໍຊິໄປພິສູດໃຫ້ເພິ່ນເບິ່ງອີກລອບ ວ່າມີສາມຊັ້ນຈິງໄໝນະຄັບ. ໂອເຄ ໄປ ນ້ອງມິມີລົງນີ້ເລີຍ ນ້ອງຂວັນ. ໂອເຄ ດຽວໄປດູໄປຊົມກັນເລີຍຈ້າ. ລອງໄວ້ກ່ອນ ລອງໄວ້ກ່ອນເດີ ອ້າຍຊິຖາມບໍ່ຄື ຖາມແປັບດຽວ. ຂວັນ ມາ ມາ ລົງໄປນີ້ ເຮົາຕ້ອງຂຶ້ນຈຸດນີ້ເນາະ. ໃຊ່ ດຽວຊິຖາມກ່ອນເດີ. ໄປ ນີ້ເຮົາກໍກຳລັງຈະເດີນໄປນະຄະທຸກຄົນ ເດີນໄປສະຖານີສະໜາມໄຊນະຄະ ເຂົາບອກວ່າທີ່ສວຍທີ່ສຸດໃນປະເທດໄທເລີຍ. ນ້ອງຂວັນຍັງໄມ່ເຄີຍເຫັນ ນ້ອງຂວັນຈະໄດ້ໄປເຫັນຄັ້ງແລກເລີຍນະຄະທຸກຄົນ. ນີ້ BTS ລົດໄຟຟ້າ ອັນນີ້ MRT ອັນນີ້ສະຖານີສີລົມ MRT ສີລົມ ອັນນີ້ MRT ສີລົມ. ນີ້ເຮົາລົງມາຊັ້ນແລກກໍຄືວ່າລຶກແລ້ວນະ. ອ້າວ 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 ນ້ອງຂວັນ ເປັນຍັງໄງ? ໂອ້ ນ້ອງໆ ລົງໄປຕົງນີ້ ປິດກ້ອງກ່ອນນະ. ຊັ້ນລ່າງແລ້ວທຸກຄົນດູ ວ້າວ ໂອ້ໂຫ ເຮົາໄປຊື້ຕົ໋ວຕົງໄຫນ? ຕົ໋ວກັນ ຈຸດຊື້ຕົ໋ວເຮົາຈະປິດ ໄປກໍບໍ່ຖ້າກັນ ແຕ່ສັ່ງແຮງອີ່ຫຼີ ໄປແລ້ວ. ຢ່າໄປປ້ອນເດ້ ຫວຍ. ໂອ້ຍ ຕົກໃຈໝົດ ອ້າຍແຫຼງຫັ້ນນະ ເຮັດໃຫ້ເຮົາຕົກໃຈ. ໂອ້ ທາງລົງມານັ້ນ ລົງໄດ້ບໍ່? ລົງໄດ້ຕົວນີ້ ເອົາມາພີ້ຕິ ລົງເລີຍ ມາລົງ ມາລົງ. ດຽວ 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 ອ່ານມັນກ່ອນ ໄມ່ໃຊ່ ໄມ່ໃຊ່. ອະໄລອະ ເກືອບແລ້ວບໍ່? ເກືອບແລ້ວບໍ່? ທາງໃດ? ທາງໜ້າ. ດຽວຊິພາລົງອີກເດ້. ມາກັບມິມິສອງຄົນນີ້ບໍ່ເຫຼືອ ຫຼົງ. ນີ້ ສະໜາມໄຊ ໄຫນ ອ່ານໄມ່ອອກ. ໄປວັດມັງກອນນີ້ ນີ້ໆ ລົງນີ້. ອໍ ສະໜາມໄຊ ວັດມັງກອນ ທ່າພະ. ໄປ ລົງໄປນີ້. ອັນນີ້ຄືຊັ້ນແລກເນາະ ເນາະ ອັນນີ້ຊັ້ນແລກ. ໂອ້ຍ ມັນເຂົາຢ້ານແມ. ເວລາຊິຂຶ້ນອັນນີ້ຫັ້ນ ຂາສັ່ນ. ພໍໆ ແລ້ວບໍ່ຕ້ອງ. ປາດເຕີ ທຸກຄົນເບິ່ງ. ນີ້ນະຄັບ ຄວາມສູງ ຄວາມ ອັນນີ້ຄືລົດໄຟຊັ້ນ ໂອ້ ນີ້ລົດໄຟຊັ້ນທີສອງ ຈາກພື້ນດິນລົງມາ. ອັນນີ້ລົງໄປຊັ້ນທີສາມ ຊັ້ນທີສອງແລ້ວນະຄັບ ຈາກ BTS. ອັນນີ້ MRT ຊັ້ນແລກ. ນີ້ລົງໄປອີກ ອັນນີ້ເປັນ ຊັ້ນທີສາມ MRT ຊັ້ນທີສອງ ລຶກມາກ. ອັນນີ້ທີສອງເຫ ລອ? ກົວຫາຍໃຈໄມ່ອອກໃຊ່ໄໝ? ຫາຍໃຈເຂົ້າລຶກ ໆ. ອັນນີ້ກໍລົງມາພິສູດໃຫ້ເຫັນກັບຕາຈະໆ ເລີຍເນາະ. ໂອ້ ສາຍນີ້ມັນລອດແມ່ນ້ຳເຈົ້າພະຍາ. ລຶກມາກ. ນ້ອງມີເຄີຍມາ ແຕ່ວ່າບໍ່ຮູ້ວ່າມັນເປັນລອດແມ່ນ້ຳ. ເປັນຄັ້ງແລກນະຄະທຸກຄົນ ທີ່ຈະໄດ້ ນ້ອງມີມີເຄີຍມາແລ້ວເນາະ ຄັ້ງໜຶ່ງ ທີ່ຈະໄດ້ເຫັນສະຖານີລົດໄຟທີ່ສວຍທີ່ສຸດໃນປະເທດໄທ. ອັນນີ້ມັນລຶກມາກ ນ້ອງມີມີ ລຶກ ລຶກ ລຶກຈິງ ລຶກມາກ. ໂອ້ ລົດໄຟຢູ່. ວ້າວ ຄືພິສູດກັນແລ້ວເນາະວ່າມັນມີ ວັນນີ້ເຮົາກໍໄດ້ໄປພິສູດຄວາມຈິງກັນແລ້ວທຸກຄົນ ວ່າປະເທດໄທມີລົດໄຟທີ່ສວຍທີ່ສຸດໃນ ລົດໄຟທີ່ສວຍທີ່ສຸດ ຢູ່ສະໜາມໄຊໃຊ່ໄໝ? ฉันไม่เคยเห็นนะเธอ ฉันเคยเห็นแต่พี่ๆ FC เคยเห็นแต่พี่ยูทูบเบอร์เอาลง เป็นครั้งแรก ลึกไหม เป็นครั้งแรก ลึกมากพี่ แต่ยังหายใจออกอยู่ตอนเนี้ย ເອີ ຍັງຫາຍໃຈອອກຢູ່. ใช่ ใช่ไหม ใช่ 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 ผู้โดยสารโปรดทราบ เพื่อความสะดวกของท่าน สามารถเข้าสู่ขบวนรถได้ทุกประตู และกรุณาเดินเข้าสู่ที่ว่างด้านใน หากท่านไม่สามารถเข้าขบวนรถได้ ເປັນຈັ່ງໃດ? ຫັນໃຈອອກເສີຍ. ນີ້ມັນລອດແມ່ນ້ຳເຈົ້າພະຍາເດ້. ຫັນໃຈອອກເສີຍ. ນີ້ ບາຍ ໂອ້ ບາຍບາຍ. ອ້າວ ໄປແລ້ວ ບາຍບາຍ ໄປແລ້ວ ບາຍບາຍ. ໄປແລ້ວ ໄປແລ້ວ ໄປແລ້ວ. ໂອ້ ປິດໄປ ເຂົ້າມາ ຂຶ້ນນີ້. ສຸດຍອດ ສຸດຍອດ. ຂຶ້ນມາແລ້ວຊັ້ນໜຶ່ງເນາະ. ຊັ້ນໄຫນ? ຂຶ້ນມາແລ້ວຊັ້ນໜຶ່ງ. ຂຶ້ນມາແລ້ວຊັ້ນໜຶ່ງ. ຍັງມີອີກ. ມີອີກບໍ່? ໃຊ່. ອັນນີ້ຄືເປັນສາຍທີ່ລອດແມ່ນ້ຳເຈົ້າພະຍາເນາະ. ໂອ້ ຖ້າເຮົານັ່ງໄປອີກນີ້ກໍລອດແມ່ນ້ຳເຈົ້າພະຍາໄປເລີຍ. ໃຊ່. ອຸ້ຍ ໜາວ. ໜາວບໍ່? ເບິ່ງໄດ້ເລີຍ ຂົນລຸກ. ນ້ອງຂວັນ ນ້ອງຂວັນ ຂ້າງບົນນີ້ ໂຜ່ຂຶ້ນໄປ ນ້ອງຂວັນຈະຕະລຶງ. ມັນມີອະໄລເຫລອພີ່? ມີ. ເຫລອ? ຍັງໜີບຂາ ໂອ້ ວ້າວ ເມືອງສະຫວັນບົນໃຕ້ດິນອີກແລ້ວ. ໂອ້ ແມ່ນບໍ່ ນ້ອງຂວັນ ແມ່ນບໍ່? ເໝືອນຢູ່ໃນວັງ. ນ້ອງຂວັນວ່າເໝືອນຢູ່ໃນວັງເນາະ. ໃຊ່ ເໝືອນຢູ່ໃນວັງເລີຍອະ. ອັນນີ້ຍັງມີຂຶ້ນໄປພື້ນດິນ ອັນນີ້ຍັງຢູ່ໃຕ້ດິນຢູ່. ເອົາ ຕ້ອງຂຶ້ນໄປອີກເຫລອພີ່? ຂຶ້ນໄປອີກ. ອ້າວ ອໍ ອັນນີ້ໄລຍະເດີນໄປສະໜາມຫຼວງ 900 ແມັດ. ເກືອບ 1 ກິໂລ. 990 ໃຊ່ ເກືອບ 1 ກິໂລ. ປ້າ ເຖິງ ຕັ້ງແຕ່ເຮັດຢູທູບມາຍັງບໍ່ເຄີຍເຫັນມີຫຍັງງາມຂະໜາດນີ້ທຸກຄົນເອີຍ. ເບິ່ງ ມີທຸກສິ່ງ ເໝືອນຢູ່ໃນວັງເນາະ. ເໝືອນຢູ່ໃນວັງເລີຍອະ. ໃຊ່. ເອີ. ແບບສວຍມາກ. ສາວລາວເຫັນຈົນຕະລຶງເລີຍ. ນ້ອງຂວັນງຶດ ທຳໄດ້ຍັງໄງເນາະ ອັນນີ້ຢູ່ໃຕ້ດິນ ເພິ່ນເຮັດໄດ້ຈັ່ງໃດເນາະ ເພິ່ນທຳໄດ້ຈັ່ງໃດ. ດຽວ ແຕ່ລະເສົາແຕ່ລະຕົ້ນມັນມີລວດລາຍເອກະລັກ. ແມ່ນ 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 ມັນມີແບບວ່າເຂົາເຈົ້າເຮັດລາຍແກະສະຫຼັກ. ເບິ່ງ ບໍ່ໄດ້ວ່າແຕ່ເຮົາເນາະ ຝຣັ່ງຕ່າງຊາດມາກໍຕະລຶງເໝືອນກັນ. ເຫັນໄໝ ຝຣັ່ງຕ່າງຊາດເຂົາມາ ເຂົາກໍຍັງຕົກຕະລຶງຄືເຮົາອະ. ສວຍມາກ. ປາດ ໂອ້ໂຫ ເພິ່ງຊິເຄີຍເຫັນ ເຫັນບໍ່? ຊິບໍ່ໃຫ້ເວົ້າ ຄືວາງຢູ່ເດ້ຫາປະຕູ ອັນຄືເກົ່າ ກໍຄືກັນກັບຢູ່ແຖວອັນ ວັດອະລຸນບໍ່ ວັດພະແກ້ວບໍ່ ສະໜາມຫຼວງແຫຼະ ວັດພະແກ້ວ. ງາມແລ້ວກໍກວ້າງໃຫຍ່ນະນ້ອງຂວັນ ກວ້າງໃຫຍ່ໄພສານ ແລ້ວກະ ອັນນີ້ຄືສະຖານີລົດໄຟຟ້າ ອັນນີ້ຢູ່ບົນໃຕ້ດິນນະທຸກຄົນ ຍັງທຳເຖິງຂະໜາດນີ້. ອ້າວ ໂອ້ ໂອ້ ສຸດຍອດ ເບິ່ງດອກໄຟ ແລ້ວກະແບບວ່າລວດລາຍສວຍງາມແຮງທຸກຄົນ. ນ້ອງຂວັນເຄີຍໄປຫຼາຍສະຖານີແລ້ວໄໝ? ນ້ອງຂວັນເຄີຍໄປ ນ້ອງມີມີເຄີຍໄປຫຼາຍສະຖານີແລ້ວໄໝ? ແຕ່ວ່າ ເຄີຍໄປຫຼາຍສະຖານີແລ້ວໄໝ? ພໍໄດ້ມາເຫັນສະຖານີນີ້ແລ້ວ ແລ້ວແບບ ປ້າ ສວຍແບບ ໄມ່ຊ້ຳໃຜ ສວຍງາມ ແມ່ນ ສວຍງາມ ແລ້ວກະແບບບໍ່ຊ້ຳກັນເລີຍ. ແຕ່ວ່າໃນຄວາມຮູ້ສຶກຂອງນ້ອງຂວັນກໍຄືສະຖານທີ່ນີ້ກໍຄືງາມທີ່ສຸດ ເໝືອນວັງໃນຫຼວງ. ແມ່ນ ເໝືອນຢູ່ໃນວັງເລີຍ ມີຮອດລິບເນາະ ມີຮອດລິບ ມີຄວາມສະດວກສະບາຍ. ລິບກໍມີນີ້ ເວລາເຮົາລົງໄປ. ໂອ້ຍ ແຕ່ວ່າລິບເພິ່ນຈະເອົາໄວ້ສະເພາະນະນ້ອງມີມີ ລິບເພິ່ນຈະໄວ້ສະເພາະ. ອ້າຍ ວັນມັງກອນເຮົາຕ້ອງລົງໄປເຫລອ? ໃຊ່ ລົງຂຶ້ນເຍົາວະລາດ ລົງໄໝ? ອໍ ນີ້ກີ່ໂມງແລ້ວ? ທັນຄາວດຽວ ເດີນເຍົາວະລາດ. ແຕ່ທຸກຄົນ ເປັນແນວໃດຄວາມຮູ້ສຶກ? ຕະລຶງ. ອ້າຍຂໍເບິ່ງ. ໃຊ່ ຕະລຶງມາກ ເພາະວ່າເຮົາໄມ່ເຄີຍ. ສຸດຍອດ. ນີ້ເບິ່ງທຸກຄົນ ຊິບໍ່ໃຫ້ວ່ານ້ອງຂວັນວ່າວັງຈັ່ງໃດ ເບິ່ງ ມີປະຕູ ມີແບບ ໂອ້ ເພິ່ງຊິເຄີຍເຫັນເປັນສະຖານີແລກນະທຸກຄົນ ແລະກະແບບວ່າສະອາດສະອ້າງເນາະ ບໍ່ມີຂະຍົງຂະຫຍະຈັກທີ່ເລີຍ. ວ້າວ ອຸ້ຍ ມີຄົນຂຶ້ນ. ສວຍມາກ. ດຽວໆໆ ອ້າຍຊິຈົບຄລິບ ຕ້ອງເວົ້າໄໝ? ສຸດຍອດຈິງໆເລີຍ. ປ້າດ ແຕ່ເບິ່ງລວດລາຍສວຍງາມ ອະລັງການງານສ້າງ. ຄົນໄທເຮັດໄດ້ຈັ່ງໃດແບບນີ້? ໂອ້ໂຫ ໃຜໂຜ່ຂຶ້ນມາກໍຕ້ອງຕະລຶງເນາະ. ແມ່ນ ກໍຄືນະຄັບ ທີ່ວ່ານ້ອງມີມີຖາມນະຄັບ ລິບກໍຄືເອົາໄວ້ສະເພາະ ທຸກໆຄົນເນາະ ທີ່ ໄວ້ສະເພາະຜູ້ສູງອາຍຸ ແລ້ວກໍຄົນແກ່ ຫຼືວ່າຄົນທ້ອງ ຜູ້ພິການ. ເຮົາທົ່ວໄປບັນໄດເລື່ອນກໍມີ ເຮົາກໍໄປໄມ່ໄດ້ ເຮົາຕ້ອງໄປບັນໄດເລື່ອນ. ເປັນອະໄລນ້ອງຂວັນ? ຕື່ນເຕັ້ນ ຕື່ນເຕັ້ນ. ແມ່ນ ແລ້ວກໍຕະລຶງວ່າ ງົງ ແລ້ວກໍຕະລຶງ. ເສົາເນາະ ເພິ່ນເຮັດແບບ ເສົາໄດ້ລວດລາຍແບບສວຍງາມແຮງ. ແມ່ນ ເໝືອນວັງເລີຍ. ກໍໄມ່ແນ່ໃຈ ໄມ່ຮູ້ວ່າທຳໄມເພິ່ນເຖິງທຳແບບພະລາຊະວັງ ຫຼືວ່າໃກ້ວັດພະແກ້ວຫຼືເປົ່າເນາະ. ງົງ ມີສ່ວນ ມີສ່ວນ ເພາະວ່າໃກ້ວັດພະແກ້ວ. ໃຊ່ ມີສ່ວນ ມີສ່ວນໃກ້ວັດພະແກ້ວ ແລ້ວເພິ່ນເຮັດແບບຫຼູຫຼາ ແລ້ວກໍໃກ້ວັດພະແກ້ວ ໃກ້ວັດອະລຸນອີກ. ວັດອະລຸນ ໃຊ່ ຜ່ານໄປອີກນີ້ກໍວັດອະລຸນ. ໂອ້ ບໍ່ໜາແລ້ວ ສະຖານີອິດສະຫຼະພາບ ສວຍງາມ ຂ້າມແມ່ນ້ຳເຈົ້າພະຍາ. ໂອ້ໂຫ ຖ້ານັ່ງຂ້າມໄປນີ້ກໍຮັບຮອງເນາະ ນ້ອງຂວັນ ກໍເໝືອນເຮົາໄມ່ໄດ້ມຸດນ້ຳອະໄລ ຜ່ານໄປແບບຊິວໆ. ຄິດວ່ານ້ອງຂວັນຫາຍໃຈໄມ່ອອກແລ້ວນີ້ ນ້ອງຂວັນຄິດວ່າຈະຫາຍໃຈໄມ່ອອກແລ້ວ. ສວຍຈິງໆເນາະ ຕາມຜະໜັງ. ບໍ່ຢາກເຊື່ອເລີຍວ່າລອດແມ່ນ້ຳເຈົ້າພະຍາ ໄດ້ ລອດໄດ້ຈິງໆ. ຖ້າໃຜຢາກບໍ່ເຊື່ອກໍມາພິສູດເອົາເອງເນາະ. ຖ້າໃຜບໍ່ເຊື່ອເນາະ ມາພິສູດເອົາເອງເດີ ຕິດຕາມ ບາງຄົນ ຄລິບວິດີໂອນ້ອງຂວັນ ຫຼືວ່ານ້ອງມິມີ ຫຼືວ່າອ້າຍ ທີ່ບໍ່ເຊື່ອວ່າມີ ມາເບິ່ງໄດ້ ສາມຊັ້ນ ຢູ່ ກໍມາເບິ່ງເອົາ ສະໜາມໄຊ ມີສາມຊັ້ນຈິງນະຄັບ. ແມ່ນ ສາມຊັ້ນ ລອດນ້ຳເຈົ້າພະຍາ ສຸດຍອດມາກເລີຍທຸກຄົນ. ເຫັນໄໝ ຝຣັ່ງ ຊາວຕ່າງຊາດມາ ເຂົາກໍຕະລຶງ. ເພິ່ນກໍມາເຊົາເມື່ອຍແລ້ວຄັບ ມາຖ່າຍຮູບ. ໂອເຄນະຄັບພີ່ໆ ສຳລັບຄລິບວິດີໂອນີ້ກໍ ໂອ້ ພານ້ອງໆ ນ້ອງມິມີ ນ້ອງຂວັນນະຄັບ ຮັບຊົມສ່ຳນີ້ກ່ອນນະຄັບ. ໂອເຄນະຄະ ຫາກຊື່ນຊອບ ທຸກຄົນ ກໍຢ່າລືມກົດໄລ ກົດ Subscribe ນະຄັບ. ຖ້າພໍ່ໆ ແມ່ໆ ພີ່ໆ FC ຄົນໃດເນາະ ມັກ ຫຼືວ່າຢາກສະໜັບສະໜູນນ້ອງຂວັນ ກໍຊ່ວຍເປັນກຳລັງໃຈໃຫ້ນ້ອງຂວັນ ເພື່ອເປັນກຳລັງໃຈໃຫ້ພວກເຮົາທຳຄລິບຕໍ່ໄປນະຄັບ. ເຈີກັນໃໝ່ຄລິບໜ້ານະຄັບ ພີ່ໆ FC ສະຫວັດດີຄັບ. ສະບາຍດີ. ໂອເຄນະຄະທຸກຄົນ ດຽວຄລິບນີ້ນ້ອງຂວັນຈະຈົບພຽງເທົ່ານີ້ກ່ອນນະຄະ ດຽວພົບກັນໃໝ່ຄລິບໜ້າຄ່ະ. ສະບາຍດີ ສະບາຍດີນ້ອງມິມີ ສະບາຍດີອ້າຍກິແຫຼງ. ສະຫວັດດີຄັບ.